ସୋ ହେ ଗାଇଜ୍, ଜୟ ଜଗନ୍ନାଥ, କେମିତି ଅଛନ୍ତି? ଆଶା ବହୁତ ବଢ଼ିଆ। ଦେଖା ଯାଏ ନ୍ୟୁ ବ୍ଲଗ୍, ଆପଣଙ୍କୁ ସ୍ୱାଗତ କରୁଛି। ଡେରି କରି ଜଲ୍ଦି ବ୍ଲଗ୍ ଷ୍ଟାର୍ଟ କରିବା, ଚାଲ। ଗାଇଜ୍, ମୁଁ ତ ଡ୍ୟୁଟିରେ ଆସିଲି, ଡ୍ୟୁଟିରେ ଆସି ମାନେ ମୋର ଇଆଡ଼େ ଏତେ ବର୍ଷା ହୁଏ, ତ ମାର୍କେଟ ଯାଇଥିଲୁ, ଛତା କିଣିକି ନେଇ, ଠିକ୍ ଅଛି। ତ ଛତା କିଣିକି ଆଣିକି ଆସିକି ତ କପଡ଼ା କିଛିଟା ଥିଲା ଧୋଇଲି, ଠିକ୍ ଅଛି। ତ କପଡ଼ା ଧୋଇକି ଆସିକି ତ ଏଇଠି ଗୋଟେ ଭିଡିଓ ବନେଇଲି, ବହୁତ ଟାଇମ୍ ବି ହେଇଗଲାଣି, ଠିକ୍ ଅଛି। ତ ବ୍ରଶ କରିନି, କରିବି, ତାପରେ ଖାଇବି, ଖାଇ ପିଇ ଭିଡିଓ ଏଡିଟିଂ କରିବି। ତ ଭିଡିଓ ଏବେ ଷ୍ଟାର୍ଟ କରିବି। ତ ମାନେ ଏମିତି ଭଲ ପାଇବା ଥାଉ ସବୁବେଳେ ମୋ ସାଙ୍ଗରେ, ଠିକ୍ ଅଛି। ତ ସବସ୍କ୍ରାଇବ କରି ଯୋଡ଼ିକି ରହ, କାଲି ଡେଲି ଡେଲି ବ୍ଲଗ୍ ଆଣିବି। ଜଲ୍ଦି ଜଲ୍ଦି ମୋର 1K subscribe complete କରିଦିଅ, ତୁମ ପାଇଁ ଡେଲି ଡେଲି ଭିଡିଓ ଆଣିବି, ଠିକ୍ ଅଛି। ତ ଭିଡିଓ ଏମିତି ଡେଲି କଣ୍ଟିନ୍ୟୁ କରିବି। ତ ପବଜିରେ ଭିଡିଓ ଆସିବନି ଏବେ, ତ ରୋଡରେ ମୋବାଇଲ ଚୋରି ହେଇଯାଉଛି, ଠିକ୍ ଅଛି। ତ ପବଜିରେ ଭିଡିଓ ଆସିବନି, ତ ଚେଷ୍ଟା କରିବି ଆଣିବା ପାଇଁ, ତମ ପାଇଁ ଚେଷ୍ଟା କରିବି ଆଣିବା ପାଇଁ। ତ ସେ ସବୁ ଦେଖନ୍ତୁ, ଠିକ୍ ଅଛି। ତ କମେଣ୍ଟ କରନ୍ତୁ କୋଉଠି ଭୁଲ ରହୁଛି, ତ ତମ ପାଇଁ ସୁଧାରେ ଚେଷ୍ଟା କରିବି। ତାପରେ ମାନେ ଖରା ହଉନି, 2-3 ଦିନ ହେଲା ଖରା ହଉନି, ତ ଏତେ ତ ଇଆଡେ ବର୍ଷା ହଉଛି, ଠିକ୍ ଅଛି। ତ ବର୍ଷା ହଉଛି, ଏତେ ବର୍ଷା ହଉଛି, ମାନେ ମୋବାଇଲ ପଦା କ୍ୟାମେରା ଖରାଟା ପଡ଼ିଲେ ମୋ କ୍ୟାମେରାଟା କ୍ଲିୟର ଆସିବ। ତ ଇଆଡେ କିଛି ଖରା ନାହିଁ, ଠିକ୍ ଅଛି। ତ ଖରା ନାହିଁ, ମୋବାଇଲ କ୍ଲିୟର ଆସୁନି। ଡେଲି ବର୍ଷା, ଡେଲି ଇଆଡେ ବର୍ଷା ହଉଛି, ରାତି ସକାଳେ ବର୍ଷା ହଉଛି, ମୁଣ୍ଡ ଖରାପ। ଗାଇଜ୍, ତ ଲାଇନ ପଳେଇଲା, ଠିକ୍ ଅଛି। ତ ଭିଡିଓ ରଖିଦେଲି, ତାପରେ ପୁଣି ଷ୍ଟାର୍ଟ କଲି, ଲାଇନ ପଳେଇଲା, ଠିକ୍ ଅଛି। ଲାଇନ ପଳେଇ ଆସିଲେ ତାପରେ କ୍ଲିୟର ମୁହଁ ଦେଖା। ମାର୍କେଟରୁ ଆଣିଲି, ଏତେ ତ ବର୍ଷା ହଉଛି, ମୁଁ ଆଜି ମାର୍କେଟ 2 ଦିନ, 3 ଦିନ, 4 ଦିନ ଭିତରେ ବର୍ଷା ହଉଛି, ଠିକ୍ ଅଛି। ତ ମୁଁ ସକାଳେ ଯାଇଲି, ମାନେ ସକାଳେ ହିଁ ବର୍ଷା ହଉଥିଲା, ବର୍ଷା ବନ୍ଦ ହେଲାନି। ମାର୍କେଟ ଆଣି ଛତା ନେଇକି ଆସିଲି, ଠିକ୍ ଅଛି। ତ ଦେଖିଲୁ ଛତା, ଏଇ ଛତାଟା ନେଇକି ଆସିଲି, ଠିକ୍ ଅଛି। ତ ଏଇ ଛତାଟା ନେଇକି ଆସିଲି, ନେଇକି ଆସିକି ତ ରୁମରେ ପହଞ୍ଚିଲି। ରୁମରେ ପହଞ୍ଚିଲା ବେଳକୁ ତାପରେ ସେତେବେଳକୁ 9:30 ଖଣ୍ଡେ ହେଇଯାଇଛି। ରୁମରେ ପହଞ୍ଚିଲା ବେଳକୁ 9:30 ହେଇଯାଇଛି। ତାପରେ ମୁଁ ଆସିଲି, ମୋବାଇଲ ଟିକେ ଦେଖୁ ଦେଖୁ ତାର ଅନଲାଇନ କାମ ଥିଲା ଟିକେ, ଅନଲାଇନ କାମ ସାରିକି ଆହୁରି ବହୁତ ମାନେ ଡେଲି କାମ, ପୁରା କାମ ଅଛି, କାମ ସାରିକି ତାପରେ ଆସିଲି, ଭିଡିଓଟା ବନେଇଲି, ଠିକ୍ ଅଛି। ତ ଏଇଥିରେ ଏତିକି କିଛି ଥିଲା। କାଲି ନେକ୍ସଟ ବ୍ଲଗ ଚେଷ୍ଟା କରିବି ବାହାରେ ବ୍ଲଗ ଆଣିବାକୁ, ଠିକ୍ ଅଛି। ତ ବାହାରେ ମାନେ ବର୍ଷା ଉଠଉଛି, ତ ବ୍ଲଗ ଆସିବନି, ତ ଚେଷ୍ଟା କରିବି ବ୍ଲଗ ଆଣିବାକୁ ଚେଷ୍ଟା କରିବି, ଠିକ୍ ଅଛି। ତ ଫାଙ୍କା ଜାଗାକୁ ଯାଇକି ବ୍ଲଗ ଆଣିବି। ଗାଁକୁ ଗଲେ ପବ୍ଲିକ ଭିତରେ ବ୍ଲଗ ଆଣିବି। ତ ଏଇଠି ମୋବାଇଲ ଚୋରି ହଉଛି, ତ ବ୍ଲଗ ଆସିବନି, ଠିକ୍ ଅଛି। ତ ବ୍ଲଗ ଆଣିବାକୁ ଚେଷ୍ଟା କରିବି। ତ ଏତିକି କିଛି ଥିଲା। ତ ଲାଇକ୍ ସବସ୍କ୍ରାଇବ ଯୋଡ଼ିକି ରୁହ, କଣ୍ଟିନ୍ୟୁ ଡେଲି ତମ ପାଇଁ ବ୍ଲଗ ଆଣି ଚାଲ ରଖିଦେବା, ଚାଲ।